जय जगन्नाथ रोक्षक आपको स्वागत करे बंदा हे गुटका राक्षस ये गुटका राक्षस किए जे हमारी कारखाना मालिक का। एवं मालिकर बेआईन कारखाना अग्निकाण्ड घटी दुई जन श्रमिक मृत्यु होटी बड़ कथा से जे से साथ कारखाना रो ना फायर सेफ्टी सर्टिफिकेट थिला ना श्रम विभाग रो जो आईन मानवा से फैक्ट्री मानी तालि ए मैनेज किए कर যে কারখানা মালিক কি সুরক্ষা দের রাখত শ্রম মন্ত্রী সুশান্ত সিং আর গৃহ রাষ্ট্রমন্ত্রী দিব্যশঙ্কর মিশ্র যে সেটি কমিটি বেআইন ভাবে চালা এটি কিছু আইন কানুন কু নি বে নিয়ম ভাবে কমিটি চালা গুটখা ফ্যাক্ট্রি এবং সেটি রাসায়নিক বিষাক্ত রাসায়নিক द्रव्य मिशुला गुटक एमती भी दुई हजार तेरू गुटका ब्यास एसबू केमि ए के पक्षर मुख्य खड़नायक किए किए बजी लगे श्रमिकों से आमर डिबेट आज गुटका राखा मो सहित जो जोड़ी होती भाग ने आज वितर्क सहित कर करदेगी मो सहित रे राज्य छात्र कंग्रेस रा सभापति यासीर नवाज मो सहित बीजेपी जिला सभापति श्री गिरीश पटल मो सहित रे राज्य प्रगतिशील श्रमिक मंच ର ରାଜ୍ୟ ସାଧାରଣ ସମ୍ପାଦକ ରକ୍ଷା କର ୟାସୀ ଆପଣଙ୍କ ଠାରୁ ଆରମ୍ଭ କରିବା ପାଇଁ ଚାହିଁବି ଏଠି ସବୁ ଇଲିଗାଲି ଚାଲିଥିଲା ବେଆଇନ ଥିଲା ଏଠି ଫାୟାର୍ ସେଫ୍ଟି ସର୍ଟିଫିକେଟ୍ ନଥିଲା ଏଠି ଶ୍ରମ ବିଭାଗର ଆଇନକୁ ଉଲ୍ଲଙ୍ଘନ କରାଯାଇଛି ଫ୍ୟାକ୍ଟ୍ରି ୱାଇଲର ଯାହା ଯାହା ରହିଛି ଗାଇଡ଼ଲାଇନ୍ ତାକୁ ପାଳନ କରାଯାଇନି କିଏ ଷଡ଼ଯନ୍ତ୍ର ଏବଂ ଏହା ପଛରେ କିଏ ପାୱାରଫୁଲ୍ ଲୋକ କିଏ ଯିଏ ସୁରକ୍ଷା ଦେଉଛି ମାଲିକକୁ ଧନ୍ୟବାଦ ଭାଇ ମୁଁ ଆଜି ପ୍ରେସ୍ କନଫରେନ୍ସ ପ୍ରଥମରୁ କହିଥିଲି ନବୀନ ସରକାର ପାଖରେ ମଣିଷର ଜୀବନ ମୂଲ୍ୟହୀନ ଏବଂ ପଇସା ଟଙ୍କା ପାଖରେ ସରକାରୀ ଆଇନ ଆଇନ ମୂଲ୍ୟ କିଛି ନାହିଁ ଏ କହିବା କାରଣ ହେଉଛି ଏ ଘଟଣାଟା ଆଠ ବର୍ଷ ହେଲା ଏ ଯେଉଁ ଫ୍ୟାକ୍ଟ୍ରିଟା ବେନ୍ ଭାବେ ଆଠ ବର୍ଷ ହେଲା ସେଠି ଚାଲିଛି ସେଟାକରେ ସ୍ଥାନୀୟ ବାସିନ୍ଦାମାନେ ଜିଲ୍ଲା ପ୍ରଶାସନ ପାଖରେ ଅଭିଯୋଗ କରିକି ଆସୁଛନ୍ତି ତାଙ୍କର ଦୃଷ୍ଟି ଆକର୍ଷଣ କରିଛନ୍ତି ଏବଂ ବାରମ୍ବାର କଲାପରେ ଏଇଟା କ'ଣ ସରକାର ଆଠ ବର୍ଷ ଜାଣିପାରୁନଥିଲା ସେଠି ବେଆଇନ ଚାଲିଛି ବୋଲି ସେଠି ଫାୟାର ସେଫ୍ଟି ନଥିଲା ଜାଣିନଥିଲ ଜାଣିନାହାନ୍ତି ଏ ସେଠି ଇଲିଗାଲ୍ ଭାବରେ ସେମାନେ ଯେଉଁ ଗୁଟଖା କରୁଛନ୍ତି ସେ ଯେଉଁ କେହି ଜାଣିନାହାନ୍ତି ସମସ୍ତେ ଜାଣିକି ମଧ୍ୟ କେବଳ ପିସି ପଇସା ଚାନ୍ଦା ପାଇଁ ଏସବୁ ଘଟଣା ଘଟାଇଛନ୍ତି ଏସବୁ ତାକୁ ଫ୍ରି ଛାଡ଼ିଛନ୍ତି ଘଟଣା ଘଟିଛି ଏହା ପାଇଁ ଦାୟୀ ନିଶ୍ଚିତ ସରକାର ଦାୟୀ কাৰণ আজি এত বড় ঘটনা ঘটিলে ছবিশ জোক আয়ত হৈছিল মৃত্যুবৰণ কৰিলে এবাৰ ন জু জীৱন বঞ্চৰ্শ কৰি ভগত বেংক গুটখা ফেক্ট্ৰি সব পিছি ମୁଁ କହୁଛି ଆପଣଙ୍କୁ ଯେଉଁ କଥା କହୁଛି ଦୁଇ ଦୁଇ ମନ୍ତ୍ରୀଙ୍କ ବିଭାଗରେ ଯାଉଛି ଏଇଟା ଅଗ୍ନିଶୀମ ବିଭାଗର ମନ୍ତ୍ରୀ ହେଉଛନ୍ତି କ୍ୟାପ୍ଟେନ୍ ଦିବ୍ୟଶଙ୍କର ମିଶ୍ର ଏବଂ ଶ୍ରମ ବିଭାଗର ମନ୍ତ୍ରୀ ହେଉଛନ୍ତି ସୁଶାନ୍ତ ସିଂ ଯିଏ ବିଭାଗରେ ଏତେ ବଡ଼ ଘଟଣା ଘଟିଲାଣି ଲୋକ ମୃତ୍ୟୁବରଣ କଲେଣି ସେମାନେ ଚୁପି ସାଜି ବସିଛନ୍ତି ପୁରା ନିରବ ତାଙ୍କ ବିଭାଗ ହେଉଛନ୍ତି ନିରବ ସରକାର ନିରବ ରାଜ୍ୟରେ ଏତେ ବଡ଼ ଘଟଣା ଘଟିଛି ଖୁଦ୍ ମୁଖ୍ୟମନ୍ତ୍ରୀ ନିରବ ଆଜି ରାଜ୍ୟବାସୀ ରାଜ୍ୟବାସୀଙ୍କ ମଧ୍ୟରେ ସାଧାରଣ ଲୋକଙ୍କ ମଧ୍ୟ ପ୍ରଶ୍ନବାଚୀ ସୃଷ୍ଟି ହେଇଛି

ଅନ୍ୟାନ୍ୟ ସହାୟତା ଯୋଗାଇ ଦେବା ପାଇଁ ଏ ଆଇନ ପ୍ରଣୟନ ହୋଇଥିଲା କିନ୍ତୁ ସେ ଆଇନ ଯେଉଁ ଯେଉଁ ଫ୍ୟାକ୍ଟ୍ରି ମାଲିକ ତାକୁ ପାଳନ କରିବା ତ ଦୂରର କଥା ତାକୁ ଗୋଡ଼ରେ ଦଳି ମକଚି ଦେବା ଫଳରେ ଅତି ଗରିବ ଶ୍ରେଣୀର ଶ୍ରମିକ ବାହାର ରାଜ୍ୟର ଶ୍ରମିକ ଯେଉଁଠି ଇଣ୍ଟରଷ୍ଟେଟ୍ ମାଇଗ୍ରେସନ୍ ଆକ୍ଟ ତାଙ୍କ ପାଇଁ ଲାଗୁ ହେବ ସେ ଆକ୍ଟକୁ ମଧ୍ୟ ଏହି କମ୍ପାନୀ ଲାଗୁ କରିବା ପାଇଁ ପସନ୍ଦ କରିନାହାନ୍ତି ଅନ୍ୟପକ୍ଷରେ ଯେଉଁମାନେ ମଲେ ଯେଉଁ ଦୁଇ ଜଣ ଶ୍ରମିକ ମଲେ ଏବଂ ଯେଉଁ ଶ୍ରମିକ ସତେଇଶ ଜଣରୁ ଅଧିକ ଲୋକ ଆହତ ହୋଇଛନ୍ତି ଏବଂ ଅନ୍ୟାନ୍ୟ ଶ୍ରମିକ କାମ କରୁଛନ୍ତି ସେମାନେ ସବୁ ବାହାର ରାଜ୍ୟର ଏବଂ ସେମାନେ ସେମାନେ ଯେହେତୁ ବାହାର ରାଜ୍ୟର ସେମାନେ ଖୁବ୍ ଶୀଘ୍ର ଏବଂ ଚଞ୍ଚଳ ମାନେ ଅଥରିଟିଙ୍କ ପାଖରେ କମ୍ପ୍ଲେନ୍ ଦେଇପାରିବେ ନାହିଁ କଲେକ୍ଟରଙ୍କ ପାଖରେ କମ୍ପ୍ଲେନ୍ ପହଞ୍ଚାଇ ପାରିବେ ନାହିଁ କି ଫ୍ୟାକ୍ଟ୍ରି ବୟସ୍ଥଙ୍କ ଡାଇରେକ୍ଟର ପାଖରେ ଏସବୁ ଅଭିଯୋଗ ପହଞ୍ଚି ପାରିବେ ନାହିଁ ତେଣୁ ଜାଣିଶୁଣି ଅତି ସଲାସୁତୁରାରେ ବାହାର ରାଜ୍ୟର ଶ୍ରମିକଙ୍କୁ ଆଣି ଏଠିକି निजुक्ति देखने तरुद्ध कौन सी कार्यानुष्ठाना संभव होना पक्ष लेबर कमिशन कहतु कि फैक्ट्री बल्स डायरेक्टर कहतु कि पीएफ कमिशन कहतु ये सब जो मैं सेफ्टी नेट देखिए श्रम आईन कौन हो कौन भूल कौन से एक कौन हो फैक्ट्री ये लागू करीन मिनिमम ओजेस उन्नीस अड़चा मसीह त यी दिया श्रमिक म दिए समान काम को समान मजदुरी आइ श्रमिक को होला से प्राप्ति मिल्छ या नै एसबु देखिया दायित्व हौ चाहिँ श्रम विभाग एवं रीजनल ऑफिस गए श्रम विभाग तांकर अधिकारी माने जो बा फैक्ट्री जो, जो सब जोसबु को पालन आइनको भांगिया भाँग चेष्टा गर्छु इंस्पेक्शन करिया okay, ये शन करता श्रम विभाग कि सुशांत सिंह श्रम मंत्री कौन करीत गिरीश पटेल हम सहित जोड़ी सी तो पटेल एटी सुशांत सिंह श्रम मंत्री 22 तारीख रे कार्यानुष्ठान हबो एक्शन निया जीवो तदंत तो दिजन गला आक्शन कहीं नहीं कहीं घंट घोड़ा को

হারা হারি সাতজন কি আটজন সিরিয়াস হয়ে হসপিটালে অছেন আওবি বাকি করে পঁচিশ জন হসপিটালে অছেন যে পরিস্থিতি সে ফ্যাক্টরি চালু লা সে বহুত বারম্বার সে জায়গার অভিযোগ আসে লোক সে পাখ পাখর বাসিন্দা মান বারম্বার অভিযোগ মানে আসে কি ই জগার বায়ু প্রদূষণ হোচে তা যেমন পাঁচ ছাড়ুচ সে পাঁচকর পড়ুছে সে বন্ধরে সে বন্ধরে লোক মানে গাধিক সে জায়গায় সে মানে ৰোগে ৰোগগ্ৰস্ত পলিউচন পূৰা না কলে চলে বাৰম্বাৰ চেফটি দৃষ্টি দেখুৱাব কলে কি জেগাৰ ব্যৱস্থা নাই ইতিমধ্যে কাম কৰো এই

ন দিন মধ্যক জিলা প্ৰশাসনৰ কিছু ফৰক নাই পাৰোৱা লোক মানে মৰিগলে লোক মানে ইজন লোক হস্পিটেলাইজ অঁন জিলা প্ৰশাচন পূৰা নীৰৱ কাইলৈ লাগি নিৰৱ অঁন ইটা তদন্ত হোৱাৰ কথা এইটোৱাকে হাইলে ইনকুৱাৰী হোৱাৰ কথা এইটাৰ ৰূপে ইটাৰূপে চাংেচাং চে লোক এৰেষ্ট কৰাৰ কথা আপোনাৰ জানিচন যেতিবলে ছ কেছ বি যেন হ'ল লোকমান বান্ধি আনুচন পাৰিলে তাৰপৰা ইনকুৱাৰী কৰা হেওছে এতিয়া লোকক ছ সে গুটখা টিয়ারি করুমখা কথা আসু সুশান্ত সিং কহিলে যে কার্যানুষ্ঠান হব আচ্ছন্নীয় হব গোটে কমিটি গোটে তদন্ত গোটে কমিটি গঠন হয়েছি তদন্ত আপে বাট য না ইয়েশি চাপি দেবার বড় কনসপি ନଅ ଦିନ ହେଲା କ'ଣ ତଦନ୍ତ ହୋଇପାରୁନାହିଁ ଆ ପୂର୍ବରୁ ଆପଣ ଦେଖିଥିବେ ଯେ ତା ପୂର୍ବରୁ ଭୁବନେଶ୍ୱର ଘଟଣା ଘଟିଥିଲା ଗୋଟିଏ ଘରୋଇ ହସ୍ପିଟାଲରେ ନିଆଁ ଲାଗି କିଛି ଲୋକ ମୃତ୍ୟୁବରଣ କରିଥିଲେ ସେ ସମୟରେ ପ୍ରଥମେ ସେ ମାଲିକକୁ ତୁରନ୍ତ ପୋଲିସ ଆରେଷ୍ଟ କରି ଜେଲ୍ ପଠାଇଥିଲେ ଏବଂ ତା ପରବର୍ତ୍ତୀ ଅବସ୍ଥାରେ ଯେଉଁ ମନ୍ତ୍ରୀ ବିଭାଗର ମନ୍ତ୍ରୀ ଥିଲେ ତାଙ୍କୁ ମନ୍ତ୍ରୀ ପଦରୁ କଡ଼ାଯାଇଥିଲା ଏବେ ସରକାର ଯେଉଁ ସଂଖ୍ୟା ବଳରେ ଅହଙ୍କାର ହେଇଛନ୍ତି ସଂଖ୍ୟା ବଳରେ

ସେ ଏଥିପାଇଁ ତଦନ୍ତ ଠିକ୍ ଭାବରେ ହେଇପାରୁନି କାରଣ ସେ ଯେଉଁ ମାଲିକ ପଛରେ ଏମାନେ ତାକୁ ତାକୁ ପ୍ରୋତ୍ସାହନ ଦେଇକି କାର୍ଯ୍ୟ କରୁଥିଲେ କ'ଣ ବିନା ପ୍ରୋତ୍ସାହନରେ ଏତେ ଦିନ ହେଲା ସେଠି ସେଇଠି କେମିତି କେତେବେଳେ ଚାଲିଥିଲା ସ୍ଥାନୀୟ ଲୋକ ବାରମ୍ବାର କମ୍ପ୍ଲେନ୍ କଲା ପରେ ନିଶ୍ଚିତ ସେଠି ପ୍ରଶାସନ ଯାଇ ବନ୍ଦ କରିବା କଥା ଫାୟାର୍ ସେଫ୍ଟି ଦେଖେଇବା କଥା ପ୍ରଦୂଷଣ ଆଇନ ପାଖରେ ଆଇନ ଦେଖିବା କଥା କ'ଣ ସେଇଟା ଅସୁବିଧା ହେଉଛି ଏଯାଏଁ କାହିଁ ଦେଖୁନଥିଲି ନିଶ୍ଚିତ ୟାଙ୍କ ପଛରେ ବଡ଼ ବଡ଼ ନେତାଙ୍କର ତାଙ୍କୁ ସୁରକ୍ଷା ଦେଉଛନ୍ତି ମାଲିକକୁ ଏବଂ କମ୍ପାନୀ ଫ୍ୟାକ୍ଟ୍ରି ପଛରେ শান্তিং আৰু দিব্য শংকৰ মিশ্ৰ নিশ্চিত হাত অঁ যাতি যো আজি আৰেষ্ট হৈ পাৰি ঠিক ৰ তদন্ত হৈ পাৰ ন গোটেই কথা জানিছে মুখ্যমন্ত্ৰী নিজৰ স্বচ্ছ ভাৱমূৰ্তি পাইছে দুই হাজাৰ এঘাৰ মচহাৰ তিয় সুৰক্ষা আইন সাধাৰণ যি আইন থাকিলন কৰি গুটখা ক্ষতি মনোপাই ক্ষতিকাৰক বুলি তাক স্বাস্থ্য কল্যাণ বিভাগ দুই হাজাৰ তেৰ মচাৰে ইয়াক গুটখা কোনো বেয়াৰ কৰিলে আপোনাৰ নিজে কোৱতু

ઇ મને છો અમે 2017 રે રજિસ્ટ્રેશન કરી છું બોલો એટલે ગોટ ભૂલ તથ્ય ઇ મને તૂર્વરૂને ગુટકા ફેક્ટ્રિ ચલુન ફુ કર સતર વર્ષ ફેક્ટરી કન્ટુ કરું દુ 2013 તેર મત રાજ્ય સરકાર ગુટકા બંધ કરી છ પરવર્ सरकार प्रशासन तरफ्र तार्पर पदक्षेप नेवर्त आज जायची पदक्षेप नाही जगाने <laughs> आज आता देखाल की चुचन मुखुली काल बी दाखवली एफआयआर रे दफा लगेचन गोटे सब इन्स्पेक्टर टे गोटे केस टेरी रहे देछन टू एटी फाय टू एटी सेवन थ्री थर्टी सेवन थ्री थर्टी एट इ साधारण दफा गोटे साधारण जे अडभोकेटी जे पाठ पडूची सेपरवा की नेगलेन्सी करिग्रेडर नेगलेन्सी

যেহেতু এই পুরা সরকার পুরা সুবিধা করছেন সরকার এই রাজ্য সরকার জেলা প্রশাসন এমন পুরো প্রোৎসাহিত্যাতীয় বড় ঘটনা ঘটে গলা সত্ত্বে পরবর্তী সময় কিছু তার তরফর সরকার তরফ কিছু পদক্ষেপ নিয়ে যায় মাত্র কিছুটা ছোটিয় ছোটিয়া চারটা দফা দিকে কেস করে দিয়েছেন থার্টি ফোর এ কেস মহত্ব আছে সে লোকটা কাল যদি বাঁধি করে আনবে দুই দিন পরে সে বেল হই যা আস্তা থাকে সেমা যা তো এণু অনুমান করি সরকার

एवं श्रम मंत्री कौन एक्शन निब कौन एक्शन निला दफा तीन सौ दुई कहीं लगलानी कहीं गिरफ्त होना मालिक चुप्त रक्षा कर ଆପଣ ଦେଖନ୍ତୁ ପ୍ରଥମେ ଦୁର୍ଗା ବାବୁ ଯେ ତିନିଶହ ଦୁଇ ଲାଗିବାରେ ସାମାନ୍ୟ ବିଳମ୍ବ ହେବା କଥା ନୁହେଁ କାହିଁକିନା ଦୁଇ ଜଣ ଶ୍ରମିକ ଅନ୍ ସ୍ପଟ୍ ପାଖାପାଖିରେ ମରିଛନ୍ତି ଏବଂ ସାତ ଜଣ ଅଧିକ ସିରିଅସ୍ କଣ୍ଡିସନ୍ରେ ମାନେ ସାମ୍ନା କରୁଛନ୍ତି ଅନ୍ୟପକ୍ଷରେ ସତେଇଶ ଜଣ ଲୋକ ଇଞ୍ଜୁଡ଼ ମଧ୍ୟ ହେଇଛନ୍ତି ତେଣୁ ତିନିଶହ ଦୁଇ ତୁରନ୍ତ ଲଗେଇକି ଆଗେ କମ୍ପାନୀର ମାଲିକକୁ ଗିରଫ କରିବା ଦରକାର ତାପରେ ତଦନ୍ତ ହେବାର କିଛି ଅସୁବିଧା ନାହିଁ ତଦନ୍ତ ଯେଉଁ ତଦନ୍ତରେ ଯେଉଁ ମାନେ ବାଧା ଉପୁଜିବା ପାଇଁ ଯେଉଁ କଥା ମାନେ କହୁଛନ୍ତି ଯେ ତଦନ୍ତର ବାଧା ଉପୁଜିବ आमे कु आम श्रमिक सङ्घा दाबी गर्छु तिन सुई दफा लगिङ मालिक तुरन्त आगे गिरीफ गरेल परिवार लोक मे मरिगले अन्य त किड लक्ष टालेखा क्षतिपूरण एवं श्रम विभाग जो माने दायित्व अनि समाने कम्पानी जो सब सुरक्षा व्यवस्था जोसँग इम्प्लिमेन्ट गर्नु नै काहीँ गरुनले केही गराउन ତାଙ୍କ ପଛରେ କେଉଁମାନଙ୍କର ହାତ ଅଛି କେଉଁମାନଙ୍କର ହାତ ବାହାରି ସେମାନେ କାମ କରୁଥିଲେ ଏବଂ ତେର ମସିହାରୁ ଗୁଟକା କମ୍ପାନୀକୁ ବ୍ୟାନ୍ କରାଯାଇଥିଲେ ମଧ୍ୟ ସମ୍ବଲପୁରର ଅନତି ଦୂରରେ ସେଠି କେମିତି ଚାଲିଥିଲା ଏଇଭଳିଆ ଅନୈତିକ କାମ ତେଣୁ ତା ବିରୁଦ୍ଧରେ ମଧ୍ୟ ଦୃଢ଼ କାର୍ଯ୍ୟାନୁଷ୍ଠାନ ହେଉ ଯେଉଁଠି ମିନିମମ୍ ମାନେ ହେଉଛି ଏନ୍ଭାଇରମେଣ୍ଟ ଶ୍ରମିକମାନଙ୍କୁ ଦିଆଯାଇନାହିଁ ଶ୍ରମ ଆଇନକୁ କବାଟ ଖେଳି ଦିଆଯାଇଛି ଏ ସମସ୍ତ ବ୍ୟବସ୍ ଅବ୍ୟବସ୍ଥା ସେ କମ୍ପାନୀ କର୍ତ୍ତୃପକ୍ଷମାନେ କରିଛନ୍ତି निहा जो भे अव्यवस्था करुना गाईडल मांूनासिर तो गोटे बाहेर ला संबलपूर ए बहु जगाऊ हो गुटखा ब्यान्ची गुटखा धरी होऊ शकत लोक जीवन बाजिरे लागू श्रमिक जीवन बी बाजिरे लागू या निश्चित आम सकाळ प्रेस कनफरन्स आम्ही जो दाबी आपण जाणी आम प्रथम दाबी हवशी एटणा आजर सरकार या डिक्लार कले कि जो जगार फायर सेफ्टी से फैक्ट्री कि कंपानी सीट चली पारना तो मछले किगर एट कम कल कि आज सम्बलपुर देखा जा विभिन्न आगर लोक मैं आलोचना कर चर्चा आरंभ है संबलपुर गोटे बेन फैक्ट्री नुहे ओडे भाव बेएन शहे शाह शह फैक्ट्री अच्छी ଯାହା ଯେଉଁଥିରେ କି ଫାୟାର୍ ସେଫ୍ଟି ନାହିଁ ପ୍ରଦୂଷଣ ବିଭାଗ ଯାହା ସରକାରଙ୍କ ଯେଉଁ ନୀତି ନିୟମ ଅଛି କୌଣସି ନୀତି ନିୟମକୁ ଫଲୋ କରାଯାଉନି କି ମାନୁନାହାନ୍ତି ତାପରେ ବି ଏମାନେ ପିସି ଟଙ୍କା ଚାନ୍ଦା ବଳ ଲାଭରେ ରୋଭରେ ସେମାନଙ୍କୁ ଚଲାଉଛନ୍ତି ଆଜି ଗୋଟିଏ ଜିନିଷ ପ୍ରମାଣିତ ହେଉଛି ନିଜ ସ୍ୱାର୍ଥ ପାଇଁ ଶ୍ରମିକ ସାଧାରଣ ଲୋକ ଜୀବନଶଃ ଖେଳ ଖୋଳୁଛନ୍ତି ସରକାର ମୁଁ ଆଜି ଦାବି ରଖିକି ଆସିଛି ତୁରନ୍ତ ସାଧାରଣ ଲୋକଙ୍କ ଜୀବନଂଶ ଖେଳ ଖଡ଼ିବା ବନ୍ଦ କର নিজ পাই লোক জীবন মারি জীবন যাচ্ছে জীবন মারা বন্ধ করে দিওত কারণ তুমি নিজ স্বার্থপ্রে সাধারণ জীবন হর আজ গোটে ঘটনা মুপুরি এবার ওড়িশার হাজার হাজার এছি যে জায়গায় হোটেল হোক শিল্পানুষ্ঠান হোক শিক্ষানুষ্ঠান হো যা যা সরকারি গাইডলাইন অগার মানুনা তুরন্ত সরকার সে পাখে পচি সেই যি নিয়ানুনা কাৰ্যানুষ্ঠান নি ফেক্ট্ৰি কম্পানী বন্ধ কৰোঁ যদি ন নাৰিব কংগ্ৰেছ পাৰ্টি বিৰোধী ল'ৰাই আৰণ আপোনালোক সাধাৰণ লোকৰ জীৱন মূল্যৱান নুহে কিন্তু আমপ সাধাৰণ লোকৰ জীৱন মূল্যৱান আম মানে স্বামী মানৰ জীৱন হ'ব মূল্যৱান কংগ্ৰেছ আজি যি নিষ্পত্তি নেকি যি দাবী প্ৰস্থাপন কৰিছে আজি কৈছোঁ যদি এই ঘটনা চৰকাৰ

ଛାତ୍ର କଂଗ୍ରେସ ରାଜରାସ୍ତାକୁ ଓହ୍ଲାଇବ ଆନ୍ଦୋଳନ କରିବ ଏବଂ ଗୁଟକା କଥା ଆସୁଛି ଲୋକଙ୍କ ଜୀବନ ସହିତ ଖେଳ ଶ୍ରମିକଙ୍କ ଜୀବନ ସହିତ ଖେଳ ଶ୍ରୀ ପାଟିଲ ପାଟିଲ କୁହନ୍ତୁ ଶୁକ୍ତ ପାଟିଲ କିଛି କହିବା ପାଇଁ ଚାହୁଁଛନ୍ତି କୁହନ୍ତୁ ଶ୍ରୀ ପାଟିଲ କୁହନ୍ତୁ ଆପଣ ଦେଖିବେ ଗାଁ ଗାଁରେ ଯେଉଁଭଳିଆ ଦେଶୀ ମଦର ବଢି ବଢି ଚାଲୁଛି ଧଳା ଜହର ଦିଶା କାରବାର ବଢି ବଢି ଚାଲିଛି ସରକାରଙ୍କ ଜାଣିନାହାନ୍ତି ସରକାରଙ୍କ ଅଛ ବା ଅଛି ବିନା ସରକାରଙ୍କ ସମର୍ଥନରେ ସବୁ ଚାଲିବା ଅସମ୍ଭବ

तार पूरा पूरापूरी तद तो तो हाई लेवल कमिटे करता यहाँ जेन कमिटा कराई सम्बलपुर म्यूनिसीपाल्टी कमिशनर अच्छे फायर ब्रिगेडर लोक अच्छे पुलिस लोक मैंने सब कलेक्टर लोक मैंने तो हे करें बोर्ड अच्छा ये रिपोर्ट भी काली सुधा देवार था आज तक भी रिपोर्ट एब जाए सब रिपोर्ट देना खबर पाती तो यहाँ गोटे हाई लेवल करवार कथा तो तथा गुटका फैक्ट्री रेन जगार सरकारी स्तर रख सपोर्ट मिलूला

लोबट पाका पाकी गुटे शिफ्टर काम करनते ओके okay, सुक्ता पाटिल एथिरे बीजेपी रा अभिमुख्य कोन हबो जे परजंत मंधाईनी कांग्रेस छात्र कांग्रेस आंदोलन को लेह वाली धमक देई छै एवं चेतावनी देई छै बीजेपी रा अभिमुख्य कोन हबो सुक्ता गिरीश पाटिल बीजेपी रा अभिमुख्य कोन हबो ए प्रसंग रे आगा আমি নিশ্চিত ভাবে আমার নেতৃত্ব সঙ্গে আমি কথাবার্তা যে আগামী দিনে এই কার্যক্রম কমে জোরদার আন্দোলন তথা যেটা সঠিক হওয়া আমি সেই দাবিটার উপস্থাপন করুচ বারম্বার কি এটা হাই লেভেল গোটে ইনকোয়ারি কথা যা দ্বারা জনা পড়বে কি জায়গার কোম্পানি হোক কি সরকার হোক গোটে ভুল নীতি দ্বারা এই ঘটনা মানে ঘটিচে তথা লেবর মান জীবন যাইচা তথা সেই জগার লোক মানে হোচন বিমার বড়ুচ্ आप गोटे आगे आश्चर्य कथा सम्बलपुर फैक्ट्रीटे महानगर नगम भितर पांचश लेबर काम करवे लेकिन से जगह लोकल कहले एपैंटमेंट कह क्या दु परसेंट कि चार परसेंट लोल्टमें लोकल एपइमेंट मैंने खाली दूच खाली सम्बलपुर पर्द्यापाली बोल कड़वा सम्बलपुर जिलार पूरा सम्बलपुर जिला झारसुपड़ा जिले जिते इंडस्ट्री जाए आप देखेंगे आप सरकार को कहते हैं इनक्वारी करेंगे लोकल एपॉइंटमेंट बोले किसी नहीं पार्ब्ब्ब এত বড় বড় ফ্যাক্ট্রি খালি বাহু লোক মানে আসুচ্ চাকরি করু আমার সম্বলপুর ঝারসগুড়া লোক মানে ধুয়া খাওন পলিউটেড হোচন সে মানে চাকরি নেই পাইবা সে জমিন হরছেন সে আমার বি হরছেন আমার ডেম ড্যাম রে পা সবু কিছি হোচেন তার সত্ত্বে এই অঞ্চল যে লোক মানে যেতে সুবিধা পাইবার কথা আমি দুইটা জেলার সে লোক মানে কিছু সুবিধা নেই পারবা। Okay, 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 रियाक्शन चाहिए जीवन मूल्य ही नए श्रम मंत्री हूँ मंत्री दिवशंकर मिश्र हूँ कौन सल्यूशन कौन केमी एक गुटका बयान दुईरे बेआईन भाव चली कि सेफ्टी मेजर्स ना श्रमिक माना सल्यूशन कौन शीत रक्षा कर देखिए જે સોલ્યુશન રાજ્ય સરકાર પાકને જુ સેફ્ટીટ્રેમિક મને ડિપાર્ટમેન્ટ કરવા કથા જે તાકુ તકુનેગ્લેક્ટ અણદેખા કરી ઇગ્નોર એક બડો ધરણ ઘટના ઘટી છે જણે રિટાયર્ડ રિટાર્ડ રિટાયારડે જજ દ્વારા એ તદંત હાવારકાર જે સબ શ્રમિક કામ કરુલે બહાર રાજ્યર ওড়শা তাঁ ভু কে অদি নাহলে কী সে এই এম্পলয়মেন্ট সুযোগ মি না স্থানীয় কোম্পানি এটি পাঁি পবন এটিকা ইলেকট্রিসটি রাজ্য সরকার জায়গা তা সত্ত্বে কী লোক এম্প্লয়মেন্ট ইগ্নোর বা অনদেখা করা হয়েছি তাকার কর্তৃপক্ষ এবং শ্রম বিভাগের কর্তৃপক্ষ এবং প্রশাসন উত্তরদায়ী রহাওয়া দরকার এবং পরবর্তী সময়ের যেভাবে এইভড় ঘটনার পুনরাবর্তী ন হেয়ে সেপ শ্রম বিভাগ এবং রাজ্য সরকার এতে বচনবদ্ধ দরকার এবং পাই কণ আইন হওয়া দরকার যে আইন হয়েছি তাহি তােত্রে মানে লগু ঠিকভাবে করা যায়নি যে ঘটনা ঘটলা এবং দুই জন মূল্যবান জীবন গলা এবং আউেজ যাবে কী হো না এ কথা শ্রম বিভাগ নিশ্চিত ভাবে সাধারণ লক্ষ পাখে স্পষ্ট করা দরকার राज्य सरकार ओके राज्य सरकार प्रश्न कर दरकार से बैन भाबे गुटका कारखाना गुटका ताहाले सेठी केमिति चल मंत्री सुशांत सिंह उत्तर दाई दिव्य शंकर मिश्र आप उत्तरदायी आप्यवासी को उत्तर दबार आवश्यकता रही ये केवल संबलपुर कथा नुह ये विभिन्न स्थान में भीखाना चल ये काईक एभल चल रहा जिला प्रशासन भूमिका कौन सब बड़ प्रश्न जे मालिक को घंट किए क्या सुरक्षा रे ये गुटखा का कारखानार मालिक अच्छा जीएता सुरक्षा दौड़ से पुलिस चुप अच्छी एत दिन हे कहीं कि है होना

ताहले हत्या दफा तीन सौ दुई काहिकि लागी नाही ये अवहेला ना ये जानी सुनी करा जाउची एवं एठी जेहेतु अभियोग होउची जे पीसी कारोबार होउची एवं एठी समस्त ए पीसी रे संश्लिष्ट समस्त परसेंटेज नौ चंती भाग नौ चंती सही थी, थी समस्ते चुप बसी किंतु अर्गस पाई ये बड़ा प्रसंग आमो पाई जे श्रमिकों जीवन बिल्कुल भी मूल्यहीन नहीं हो তা জীবনর সুরক্ষা দায়িত্ব সরকার এবং এটি সরকার ঢিলা করেছেন এবং জাশুণি রক্ষা যে হচ্ছেন হত্যাকারী মালিক ইয়ে অভিযোগ হোক এবং দফা তিনশো দুই কেবেগরে সমস্ত নজর রেখে সিটি রোক টোক এই ঠকুকুছি